Hallelujah. Hallelujah. Okay, ချစ်တော်ညီမတို့ဒီနေ့ခေါ်ပေးခြင်းပါတယ်လို့နော်ယောမအခန်းကြီး7အငယ်21ကိုကျွန်တော်တွေ့ဒီကမယ် அன்பான சகோதர சகோதரிகளே இன்னைக்கு உங்களை உற்சாகப்படுத்த விரும்புகிறேன் ரோமர் எழுதிய சுவிசேஷம் 12ஆம் அதிகாரம் வசனம் 21 நீ தீமையினாலே வெல்லப்படாமல் தீமையினாலே நன்மையினாலே வெல்லு အဲ့တော့ ယောမဩဝါဒစာခန်းကြီး7ခန်းငယ်21အစိုးအဖြစ်အရှုံးမခံနဲ့အကောင်းအဖြစ်အစိုးကိုနိုင်လို့ အစိုးအဖြစ်အရှုံးမခံနဲ့အကောင်းအဖြစ်အစိုးကိုနိုင်ပါတယ်ပြောပါအာမင်အာမင်ဒီနေ့ချစ်တော်ညီမတို့တင်လောက်တိုင်းဘာလို့မအောင်မြင်တာလဲ நீங்கள் செய்த காரியங்கள் ஏன் வாய்க்கவில்லை သင်အိမ်တော်ကြီးဘာလို့အဆင်မပြေတာလဲ உங்கள் குடும்பங்கள் ஏன் ஐக்கியப்படவில்லை သင်စီးပွားရေးဘာလို့မအောင်မြင်တာလဲ உங்கள் தொழில்கள் ஏன் நஷ்டம் படுகிறது သင်လောက်တာတွေဘာလို့မအောင်မြင်တာလဲ நீங்கள் செய்த காரியங்கள் ஏன் သ வாய்க்கவில்லை င်အခုတော့ဆောင်တဲ့နေရာမှာဘာကြောင့်မအောင်မြင်တာလဲ உங்க ஊழியத்துல ஏன் வாய்க்கவில்லை မအောင်မြင်ခြင်းရဲ့အဆုံးသက်ကအစိုးအဖြစ်အရှုံးခံနေလို့ဖြစ်တယ် நீங்கள் வாய்க்காத காரியங்கள் வெற்றி பெறாத காரியங்கள் வந்து நீங்கள் தீமையினாலே வெல்லப்படல အစိုးအဖြစ်အရှုံးခံလို့သိလားကိုသူများကိုမကောင်းတာလုပ်ရင်ကိုကတံပြန်ပြီးတော့အဲ့လိုပဲပြန်ပြီးတော့ကျွန်တော်တို့ကတုံ့ပြန်တာဖြစ် பிறர் நம்மை தீமை செய்தாலும் நம்ம வந்து திருப்பி தீமை தான் செய்கிறோம் ဒီတိုင်းတော့မေးပါရိုးရိုးလေးပဲဘာမှတော့မဟုတ်ဘူးသိမကောင်းကြောင်းပြောရင်သင်သွားရှင်းမယ် உங்களை பத்தி அவங்க வந்து தீமையான காரியங்களை சொன்னா நீங்க போய் அவங்களோட யுத்தம் பண்ணுவீங்க သင်ပေါ်ဘသူပဲမကောင်းသင်ချင်းမလုပ်နိုင်နဲ့တုံ့ပြန်လိုက်မယ် உங்கள் கிட்ட யார் தீமை உங்களுக்கு யார் தீமை செய்தாலும் நீங்க வந்து அவங்களுக்கு பிறர் திருப்பி தீமை தான் செய்வீங்க အဲ့တော့ဘုရားပြောတယ်သင်ကိုဘသူပဲမကောင်းတာလုပ်ဒါပါဆုတောင်းပေးခွင့်လို့ உங்களை யார் தீமை செய்தாலும் அவங்களை நீங்கள் மன்னித்து அவங்களை ஏற்றுக்கொள்ளுங்கள் ကိုယောက်ျားကိုပေါ်မကောင်း உங்கள் கணவர் உங்கள் தினமா ကို தீமை မိန်းမ செய்கிறார்கள் ကိုပေါ်မကောင်း உங்கள் மனைவி உங்களுக்கு தீமை မကောင်း செய்கிறார்கள் ရင်ကွာမယ် அவங்க நல்லா இல்லைன்னா நீங்க பிரிந்துடுவோம் அப்படின்னு அதான். சொல்லுவாங்க မယုံကြည်သူတွေရဲ့အတ္တ அது வந்து அவிசுவாசிகளுடைய வாழ்க்கை ယုံကြည်သူကကြတော့မကောင်းရင်လည်းမေတ္တာပြမယ်အစိုးအဖြစ်အရှုံးမခံမနဲ့သူ့ကိုကောင်းတာလုပ်သူ့ကိုပို့ပြီးတော့ပြင်ဂရုစိုက်မယ်သူ့ပို့ပြီးတော့ပြင်မေတ္တာပြမယ် விசுவாசிகள் தங்க வாழ்க்கையில வந்து தீமையினாலே வெல்லப்படாம தீமையை நன்மையினாலே வெல்வாங்க அவங்க வந்து எதா செஞ்சாலும் திருப்பி அவங்க செய்த வந்து நன்மை தான் அவங்க வந்து அவங்க နား வாழ்க்கையில လေအောင်ပြောရင်ရိုးရိုးလေးပဲချစ်တော်ညီမတို့သင်ဘသူနဲ့ဆက်အားလုံးအကောင်းပဲမြင်အကောင်းပဲလုပ် நீங்க யாரோட பேசினாலும் யாரோட பழகினாலும் எல்லாருக்கும் நன்மை செய்யுங்கள் မကောင်းတာပြောရင်လည်းစိတ်ဝင်စားတယ် யார் உங்களுக்கு தீமை செய்தாலும் நீங்கள் வந்து သင်မ கவலைப்படாதீங்க ကောင်းကြောင်းပြောရင်လည်းစိတ်ဝင်စားတယ် உங்கள் பத்தி விரோதமா சொன்னாலும் தீமை சொன்னாலும் சந்தோஷமா သင် இருங்க အပင်းတော်မှာသင်မကောင်းကြောင်းပြောရင်စိတ်ဝင်စားတယ် உங்கள் சபையில உங்களை பத்தி விரோதமா சொன்னாலும் நீங்கள் கவலைப்படாதீங்க အဲ့တော့အဲ့မကောင်းတာလုပ်တဲ့လူတွေကိုဘယ်လိုကျေးဇူးပြုရင်ကောင်းမလဲကိုစဉ်းစား உங்களுக்கு தீமை செய்கிறவர்களை நீங்கள் எப்படி நன்மையினாலே வெல்லலாம் என்று பாருங்கள் အမောင်းပေးပြီးတော့အချစ်ယူလို့မရ நீங்கள் வந்து பகையை உண்டாக்கி நீங்க அன்பை சம்பாதிக்க முடியாது အမောင်းပေးရင်အချစ်ပေးလိုက်ပါဖြစ်သွားမယ်အမောင်းနဲ့အချစ်နဲ့တွေ့ပါ நீங்கள் பிறன் உங்களை பகைத்தால் நீங்கள் அன்பு காட்டுங்கள் အဲ့အမောင်းသမားကပြောမယ်ဟာငါဒီလောက်မုန်းတာတော့ဘာဖြစ်လဲဟောဒီလောက်လိုက်ချင်းနေဆိုတော့ நான் இவ்வளவு தீமை செய்தாலும் விரோதித்தாலும் அவங்க வந்து என் மேல அன்பு காட்டுறாங்க என்று அவங்களே திருப்பி மனம் திரும்புவார்கள் ချစ်တော်ညီကောင်မတို့ அன்பான சகோதர சகோதரிகளே example တစ်ခုလိုချင်နေဆိုရင်တော့ for example நான் ஒரு ஃபார் எக்ஸாம்பிள் சொல்கிறேன் ချစ်သူဘဝကိုကြည့်ကြပါ ஒரு நேசிக்கிற லெவல் பாருங்கள் အဲ့တော့တကယ်ချစ်ရင်တယောက်ခွင့်လို့တယ် அவங்க வந்து ரொம்ப நேசிக்கிறதுனால ஒருவர் மன்னிப்பாங்க သူ့ကိုချိန်ထားတဲ့နေရာမှာလာတဲ့ကောင်လေးရဲ့3နိုင်လောက်ကြာဝိုင်းလေသူဘာလုပ်လဲစိတ်တော့ဆိုးတယ်ပြန်ဖြေလိုက်ရပါတယ် அன்பினால அவங்க வந்து எவ்வளவு காத்தாலும் அவங்க வந்து மன்னித்து ஏற்றுக்கொள்வாங்க အဲ့တော့ကိုသားကြီးဘလောက်ပဲဆိုးဆိုးကိုချစ်တယ်ဘာကြောင့် பிள்ளைகள் எவ்வளவு நல்லா இல்லாவிட்டாலும் நீங்க வந்து எப்போதும் அவங்களை அன்பு ဘာလို့မိဘသားသမီးတွေကချစ်တာလဲ ஏன் பெற்றோர்களை பிள்ளைகள் ரொம்ப မိ நேசிக்கிறாங்க သားသမီးတွေကောင်းလို့လား பிள்ளைங்க ரொம்ப நல்லா இருக்கிறதுனால ပြောကြည့်ပါဦးမတင်ထိုင်နေတဲ့တင်းတို့တွေလည်းတစ်ချိန်လုံးကကလေးတွေပါပဲမိဘတွေတင်းတို့အရန်ကောင်းတာလို့ நீங்களும் அவங்களுக்கு பிள்ளைங்க தான் நீங்க ரொம்ப நல்லவங்களா ဘိုးနောက်ကဖွားဖွားပြောပါဦးတင်ကလေးဘွားမှာအရန်ကောင်းတာမိဘဘုံမှာ உங்க မကောင်းဘူးဒါပေမဲ့သူတို့ဘာလုပ်လဲ ချစ်တာ ခွင့်လို့ပြီးချစ်တယ် அவங்க வந்து எப்பவும் மன்னித்து அன்பு ခံ காட்டுறாங்க ွက်ခွဲလိုက်တယ်ထား ஒரு கோலை ဘာပဲခွဲ எதை တန် உடைச்சாலும் ဖိုးကြီးတဲ့ပစ္စည်းခွဲချလိုက်တော့မှ விலையேறப்பட்ட எந்த பொருளை ဆုံး உடைச்சாலும் မတယ်နောက်မလုပ်ဖို့ရိုက်တယ် அவங்க வந்து அடிப்பாங்க கண்டிப்பாங்க ပြီးရင်လာ ஆனாலும் ခမင်းလာစား திருப்பி சாப்பிடு ကြားလာကပြောတာ கேக்குதா အဲ့ဒါအစိုးအဖြစ်အရှုံးမခံမနဲ့အကောင်းပြန်လုပ်တာအဲ့ဒါခလေးကဘာဖြစ်လဲဟာငါခွဲလိုက်တယ်ငါမင်းကောက်ခေါ်ပြီးတမင်းကျွေး
அந்த பிள்ளை யோசிக்கும் என் அம்மா வந்து என் மேல ரொம்ப அன்பு கூறுகிறாங்க நன்மை எழுதுறாங்க ကျွတ်အိမ်အောင်ပဲကြာသွားတယ်လင်မယားတွေဟိုကောင်းနော်အိမ်အောင်ကြာသွားတယ်သားသမီးတွေဘယ်သူပဲဖြစ်မိဘမေးလို့မရဘူး எந்த குடும்பம் ஆயி மனைவி இருந்தாலும் அவங்க வந்து அவங்க பெற்றோர்களை எப்பவும் மறக்க முடியாது မှန်လားအဲ့စကားမှန်လားမိဘရှိတယ်လို့ இந்த வார்த்தை အိ உண்மை မ်အောင်ကြာဘူးလို့သိတယ်ဟာဘယ်လိုပဲဖြစ်ဖြစ်ငါအမေလေးကငါချက်မြင်ခြင်းနဲ့ငါဖေမြင်ခြင်းနဲ့ဘာကြောင့်လဲအဖေမိတော်လို့မြင်နေတာ எப்படியானாலும் கணவன் மனைவி இருந்தாலும் பெற்றோர்களை அவங்க வந்து நினைவு கூறுவாங்க ဝေးစားတဲ့သားသမီးတွေလည်းဘာဖြစ်လဲသူမိဘသူချစ်တာပဲဖေမိမဟုတ်ရင်လည်းဘာကြောင့်လဲ அப்பா அம்மானா எல்லாரும் நேசிப்பாங்க ဘာပြခဲ့တာလဲ ஏன் ဘလောက်ပဲစိုးစိုးအကောင်းပဲပြုတယ် எவ்வளவு அவங்களுக்கு தீமை செய்தாலும் பெற்றோர் வந்து எவ்வளவு நன்மை தான் காண்பிப்பாங்க အဲ့တော့ချစ်တော်ညီကောင်မတွေနဲ့ခွန်အားပေးခြင်းနဲ့ရိုးရိုးလေးပဲသင်ယောက်ျားကိုသင်ခွင့်လို့ပြီးချစ်ပါ அன்பான சகோதர சகோதரிகளே உங்கள் கணவரை மன்னித்து நேசியுங்கள் သင်မိန်းမကိုသင်ခွင့်လို့ပြီးချစ်ပါ உங்கள் மனைவியை மன்னித்து நேசியுங்கள் သင်မိဘကိုသင်ခွင့်လို့ပြီးချစ်ပါ உங்கள் பெற்றோரை மன்னித்து நேசியுங்கள் သင်သင်ဟုတ်ဆရာကိုသင်ခွင့်လို့ပြီးချစ်ပါ உங்கள் பாஸ்டரை நீங்கள் மன்னித்து သင် நேசியுங்கள் အတင်းသူအတင်းသားကိုခွင့်လို့ပြီးချစ်ပါ ஒருவருக்கொருவர் மன்னித்து நேசியுங்கள் ကျေးဇူးပြုပါ நீங்கள் நன்மை செய்ய ဘို့ဘောမ நாடுங்கள் ကောင်းတဲ့လူတွေပေါ်မှာကျေးဇူးပို့ပြုပါ உங்களை தீமை செய்தாலும் நீங்கள் நன்மையை செய்ய လ நாடுங்கள் မ်းနဲ့ထိုးရခံရတဲ့ယေရှုဘုရားကဘာလုပ်လဲဆိုတော့ခမဲတော်ဘုရားရှိမှဆူတောင်းတယ်မတိလို့ထိုးလိုက်တာပါတဲ့ယောမစတာကသူ့ကိုခွင့်လို့လိုက်ပါတယ် இயேசு கிறிஸ்து அவரை விழாவில் வில்லினால எய்த அந்த அவரை பார்த்து இயேசு கிறிஸ்து தெரியாமல் அவர் செய்துட்டார் அவர் பாவங்களை மன்னிங்க என்று சொன்னார் ဘိသားဝေးမနှင်းငယ် தாவை மன்னிங்க အဲ့တော့ခမဲတော်ဘုရားသူ့ကိုခွင့်လို့မတိလို့လုပ်နေတာလေဖြစ်နိုင်ပါမလား தாவை தேவனே அவங்களை மன்னிங்க என்று ချစ် சொன்னார் ချင်းမြတ်တာမရှိဘုရားမရှိဘူးတိရောလိရှိမှရတယ် அன்பு இல்லாதவன் தேவனை ယောမ தரிசிக்க 73ရှိမှချင်းချင်းချစ်ချင်းမြတ်တာမှာဘယ်ကျွေးမြတ်မနေစေနဲ့သူတို့ဘာရှိလို့ဆိုပြီးကျင့်နေရတယ်ပြေးဆောင်တယ် யோபு 13ல அன்புதான் சகலத்தையும் நம்பும் မတဲ38ကနေ40ဒီဖိုင်ပြရမယ်ပြည့်ညက်ကျမ်းသာနာဂိကျမ်းသာအချုပ်ကချစ်ချင်းမြတ်တာဖြစ်တယ် மத்தேயு 22ஆம் அதிகாரம் வசனம் 38 42 வாசிச்சா உங்களுக்கு தெரியும் கட்டளைகளுக்கு எல்லா கட்டளைக்கும் பிரதான கட்டளை அன்பு ဘုရားကိုချစ်လူကိုချစ် தேவனை அன்பு கூறுங்கள் மனிதனையும் அன்பு கூறுங்கள் ဓမ္မတိကျမ်းသာမှာအများကြီးပြောတယ်ရန်သူကိုချစ်ရန်သူကိုချစ် புதிய ஏற்பாட்டில் சத்துருக்களை நேசிங்கள் நேசிங்கள்னு நீங்க အဲ့တော့ရန်သူချစ်ရန်သူပြောင်းလဲသွားမယ် சத்துருவை நீங்கள் நேசித்தா சத்துருக்கள் மாறி နားလည်အောင်ပြောရင်အချစ်လက်နဲ့တိုက်ရ நீங்கள் வந்து அன்பு என்ற ஆயுதத்தோடு நீங்கள் யுத்தம் သ பண்ணுங்கள் င်စစ်နိုင်ခြင်းချစ်ချင်းမြတ်တာလက်နဲ့ကိုတတ်ပါ யுத்தத்தை அன்பால செய்யுங்கள் မုန်းတဲ့လူတွေကိုလိုက်ချစ်ပါ உங்களை யார் தீமை செய்தாலும் மௌன உங்களை நிலை தாழ்த்தி பிதா அன்பு கூறுங்கள் မုန်းတဲ့လူတွေလိုက်ပြီးမြစ်တာပြ யாரை குறித்தாவது நீங்க கவலைப்படாமல் அன்பு သင် கூறுங்கள் အိမ်တော်ရေးတာရောက်အောင်မယ် உங்கள் குடும்பம் ஆசீர்வதிக்கப்படும் သင်အလုပ်ရှင်အလုပ်သမားတွေအောင်မြင်သွားမယ် உங்கள் வேலையில நீங்க သင် ஆசீர்வதிக்கப்படுவீர்கள் အမှုတော်မြတ်မှာလည်းအောင်မြင်သွားမယ် நீங்க ஊழியத்துல သင်မိ ஆசீர்வதிக்கப்படுவீர்கள் သားစုတွေပျော်ရွှင်ဝမ်းမြောက်တဲ့မိ உங்கள் သားစုတွေသွားမယ် குடும்பமும் ஆசீர்வாதமா சந்தோஷமா ဘေးက இருக்கும் လူလည်းဆက်ပြောလိုက်ပါအပြစ်မမြင်ခြင်းတော့ இதன் பக்கத்துல இருக்க ஆளை பாய் கொள்கை சொல்லுங்கள் என் குற்றம் சுமந்தாதீங்க အပြစ်မြင်နတ်ဆိုးကလေးလို့ခေါ်တယ် குற்றம் சுமந்தா நீங்க வந்து சாசுர பிள்ளைகளா ယောဘဝတ္ထုအခန်းကြီး1နော်ငါးကနေနောက်ဆုံးကနေပြရမယ်ယောဘအပြစ်မြင်ပြီးတော့နတ်ဆိုးကဘာလုပ်လဲအပြစ်မြင်ပြီးတော့ယောဘကိုသူကတဲ့ချမ်းသာလို့စီးစိမ်ရှိလို့ခလေးဆရာရှိလို့သူကကိုးကွယ်နေတာတဲ့အယောက်သွားဘာလုပ်လဲအပြစ်မြင် யோபு 1ஆம் அதிகாரம் 5ஆம் வசனத்தை நீங்க பார்த்தா பிசாசு வந்து யோபை எப்படி குற்றம் சுமத்தலாம் என்று தேவனிடமாய் அவன் လူ போவான் စီဖာဘာလို့လဲကောင်းပြီမှာဝိပုကိုးကွယ်တယ်လို့ဖျားနေရလို့ခြင်းနဲ့ပါလေမနာလို့ဖြစ်တယ်မချစ်ဘူးဘုရားကသူဖန်ဆင်းရတဲ့ဘုရားသူဒီလောက်သူ့ authority တွေပေးထားတယ် power တွေပေးထားတယ်သူဘာလို့လဲဘုရားမြင်ခြင်းနဲ့ဆိုတော့ချစ်ချင်းတာပြတ်သွားတယ်ယောဘအာမင် அன்பு குறைந்ததனால தான் இந்த பிரச்சனை எல்லாம் நடந்தது အဲ့တော့ယောသက်ညီကိုတွေသူ့ရောင်းစားပလိုက်တယ်ယာကွေတာ யோசேப்புடைய சகோதரர்கள் அவரை விற்று သူ போட்டார்கள் ဘာပြန်လုပ်လဲသူတို့အစာအစာခေါင်းပါတဲ့အချိန်မှာဣသီလမျိုးမှာဣသီလနိုင်ငံမှာ இஸ்ரவேல் தேசத்துல அவங்க வந்து பஞ்சத்தில் காலத்துல இருக்கும்போது အဲ့တော့သူဘာလုပ်လဲအဂုတ်ရုပြည်မှာသူဝင်ကြီးဖြစ်သွားတယ်သူအားလုံးခွင့်လို့ပြန်ခေါ်တယ်ရောင်းစားတယ် இந்த தேசத்துல மன்னித்து சகோதரர்களை ஏற்றுக்கொண்டு அவர்களை போஷித்தார் အဲ့တော့ဘုရားသူ့ကိုချီးမြှောက်တယ် தேவன் அவரை உயர்த்தினார் ကျမ်းစာမှာပါရေးလိုက်တယ်သူ့နာမည် அவருடைய பேரை இந்த புஸ்தகத்துல ကျွန် எழுதப்பட்டது တော်တို့ for example ဖြစ်ဖို့ இது நமக்கெல்லாம் for example အဲ့တော့ရန်သူကိုချစ်ပါ சத்துருக்களை நேசியுங்கள் ရန်သူကိုမြတ်တာပို့ပါ சத்துருக்களை அன்பு கூறுங்கள் ရန်သူကိုသင်ကအကောင်းပြုပါ சத்துருக்களை အာမင်ဟာလေလုယာဟာလေလုယာဘုရားရှင်ဘုရားကြီးရဲ့ဆက်လက်ကောင်းကြီးပေးပါစေအာမင်